တိဿပါလသုတ် ဖြစ်တော်စဉ်နဲ့ပတ်သက်လို့ အနည်းငယ်တော့ ဒါ သိသင့်သိထိုက်တာပေါ့။ အဲ့တော့ မြတ်စွာဘုရားရှင်က ရာဇဂြိုဟ်ပြည်အနီး ဂိဇ္ဈကုတ္တောင်နော်၊ လှိုဏ်ဂူမှာ သီတင်းသုံးတော်မူတဲ့အခါနော်၊ သာတာကိတနတ်မင်းတို့၊ ဟေမာဝတနတ်မင်းတို့၊ ပုဏ္ဏကနတ်မင်းတို့၊ အာလဝကနတ်မင်းတို့နော်၊ ဒီလိုစတဲ့ နတ်မင်းကြီးတွေက မြတ်စွာဘုရားရှင်နော် လျှောက်တယ်။ အဲ့တော့ ဒီသုတ်ကို ရွတ်ဖတ်ပူဇော်ကြဖို့ပေါ့နော်။ ဒီသုတ်ကို ပူဇော်တဲ့သူတွေကို၊ ရွတ်ဖတ်တဲ့သူတွေကိုနော်၊ သူတို့က စောင့်ရှောက်ပါမယ်လို့လည်းပဲ သူက ဝန်ခံချက်တွေ ပေးခဲ့တယ်ပေါ့။ အဲ့တော့ ဒီဝန်ခံချက်ကို မြတ်စွာဘုရားက ရဟန်းတော်တွေကို ပြန်ပြီးတော့မှ မိန့်ကြားတာကနေ စပြီးတော့မှ ဒီစတိဿပါလသုတ်ဆိုတာ ဖြစ်ပေါ်လာတယ်ပေါ့နော်။ အဲ့တော့ ဒီသာသနာစောင့်နတ်မင်းကြီးတွေရဲ့နော် နာမည်အတိအကျကို ဒီသုတ်တော်မှာ ပြဆိုထားတယ်။ အဲ့တော့ ယုံယုံကြည်ကြည် လေးလေးစားစားနဲ့နော် နေ့စဉ်ပွားများရွတ်ဖတ်ဖို့တော့ တိုက်တွန်းတာပေါ့။ စတိဿပါလသုတ်ရဲ့ အကျိုးတရားများကို လင်္ကာဆောင်ပုဒ်အနေနဲ့ ဒီလိုစီထားပါတယ်။ ခရီးသွားလာ စတိဿ သုံးခါရွတ်ကြပါ။ သုတ်တော်အကျိုး ဘုန်းကံတို့ တစ်မျိုးပတိဿ သွားလာထိုင်လျောင်း တွေ့ဝေပေါင်း လွတ်ကြောင်းအမှန်ပါ။ လူဘုံအလယ် ချီးမြှောက်ဖွယ် တင့်တယ်လှမည်သာ။ မိမိအိမ်တွင် ဘေးရန်ချင်း အောင်ခြင်းရမည်သာ ဆိုပြီးတော့ ဒီလိုဆောင်ပုဒ်လေး ဆက်ဆိုထားပါတယ်။ စတိဿပါလသုတ်တော်ကို ပါဠိရော အနက်ပါ ကြားနာကြည်ညိုကြရအောင်ပါ။ Namo tassa bhagavato arahato sammāsambuddhassa. Evaṃ me sutaṃ. Ekaṃ samayaṃ bhagavā rājagahe viharati gisākūṭe pabbate. Tena kho pana samayena bhagavā bhikkhū etadavoca. Puratthimasmiṃ kho pana bhikkhave disā bhāge cattāro yakkhā mahāyakkhā ādhipateyya ca honti. Te atthītaṃ sātāgiro ca hemavato ca puṇṇako ca koliyo ca. Ete cattāro yakkhā mahāyakkhā buddhe pasannā dhamme pasannā saṅghe pasannā. Buddhe sagāravā dhamme sagāravā saṅghe sagāravā. Dhammaṃ vadāmi sātāgiriñca hemavatañca puṇṇakañca koliyañca. Imaṃ rakkhaṃ saṃviharantū. Mā maṃ koci kiñci viheṭheti manusso vā amanusso vā gacchantaṃ vā ṭhitaṃ vā nisinnaṃ vā nipannaṃ vā sutaṃ vā jāgarantaṃ vā pamattaṃ vā rattiṃ vā divā vā sadā taṃ taṃ rakkhantu devatā. Dakkhiṇasmiṃ kho pana bhikkhave disābhāge cattāro yakkhā mahāyakkhā ādhipateyya ca honti. Te atthītaṃ kālo ca upakālo ca bhīmo ca bhīmaseno ca. Ete cattāro yakkhā mahāyakkhā buddhe pasannā dhamme pasannā saṅghe pasannā. Buddhe sagāravā dhamme sagāravā saṅghe sagāravā. Dhammahaṃ vadāmi kālañca upakālañca bhīmañca bhīmasenañca. Imaṃ rakkhaṃ saṃviharantū. Mā maṃ koci kiñci viheṭheti manusso vā amanusso vā gacchantaṃ vā ṭhitaṃ vā nisinnaṃ vā nipannaṃ vā Thuṭṭhaṃ vā jāgarantaṃ vā pamattaṃ vā rattiṃ vā divā vā rattiṃ taṃ rakkhantu devatā. Pacchimasmiṃ kho pana bhikkhave ṭhitā-bhāge cattāro yakkhamahayakkha ādhipatiyā ca honti. Te athitaṃ hariro ca harahariro ca pāpo ca peṅgalo ca. Ete cattāro yakkhamahayakkha buddhepatanā dhammepatanā saṅghepatanā buddhe sagāravā dhamme sagāravā saṅghe sagāravā. Tamahaṃ vadāmi haririṃsa harahariṃsa pāpiṃsa peṅgaliṃsa. Imaṃ rakkhaṃ saṃviddhāhantu. Mā maṃ koci kiñci vihetheti manusso vā amanusso vā kissantaṃ vā ṭhitaṃ vā nisinnaṃ vā nippannaṃ vā thuṭṭhaṃ vā jāgarantaṃ vā pamattaṃ vā rattiṃ vā divā vā rattiṃ taṃ rakkhantu devatā. Uttarasmiṃ kho pana bhikkhave ṭhitā-bhāge cattāro yakkhamahayakkha ādhipatiyā ca honti. Te athitaṃ saṅgho ca saṅgulimo ca susulo ca uggadiso ca. Ete cattāro yakkhamahayakkha buddhe pasannā dhamme pasannā saṅghe pasannā buddhe sagāravā dhamme sagāravā saṅghe sagāravā. Tamahaṃ vadāmi saṅghañca saṅgulimañca susuliñca uggadesañca. Imaṃ rakkhaṃ saṃviddhāhantu. Mā maṃ koci kiñci vihetheti manusso vā amanusso vā kissantaṃ vā ṭhitaṃ vā nisinnaṃ vā nippannaṃ vā thuṭṭhaṃ vā jāgarantaṃ vā pamattaṃ vā rattiṃ vā divā vā rattiṃ taṃ rakkhantu devatā. Heṭṭhimasmiṃ kho pana bhikkhave ṭhitā-bhāge cattāro yakkhamahayakkha ādhipatiyā ca honti. Te athitaṃ dhataraṭṭho ca dhataraṭṭho ca seṭṭho ca kambalasseṭṭho ca. Ete cattāro yakkhamahayakkha buddhe pasannā dhamme pasannā saṅghe pasannā buddhe sagāravā dhamme sagāravā saṅghe sagāravā. Tamahaṃ vadāmi dhataraṭṭhañca dhataraṭṭhañca seṭṭhañca kambalasseṭṭhañca. Imaṃ rakkhaṃ saṃviddhāhantu. Mā maṃ koci kiñci vihetheti manusso vā amanusso vā kissantaṃ vā ṭhitaṃ vā nisinnaṃ vā nippannaṃ vā thuṭṭhaṃ vā jāgarantaṃ vā pamattaṃ vā rattiṃ vā divā vā rattiṃ taṃ rakkhantu devatā. Uparimāsmiṃ kho pana bhikkhave disābhāge. Uparimāsmiṃ kho pana bhikkhave disābhāge cattāro yakkhamahayakkha ādhipatiyā ca honti. Te athitaṃ cando ca suriyo ca indo ca brahmā ca. Ete cattāro yakkhamahayakkha buddhe pasannā dhamme pasannā saṅghe pasannā buddhe sagāravā dhamme sagāravā saṅghe sagāravā. Tamahaṃ vadāmi candañca suriyañca indañca brahmañca candañca duriyañca iddhiṃca brahmañca imaṃ rakkhantaṃ vidahantu. Mā maṃ koci kiñci vihiṃsati, manusso vā amanusso vā, gacchantaṃ vā ṭhitaṃ vā, nisinnaṃ vā nipannaṃ vā, sutaṃ vā jāgarantaṃ vā, pamattaṃ vā rattiṃ vā divā vā, rattiṃ taṃ rakkhantu devatā. Sadisāpālasuttaṃ niṭṭhitaṃ. Āyasmanto အရှင်မြတ်တို့ idaṃ ဤ sadisāpālasutt ကို me mayā အကျွန်ုပ် အာနန္ဒာသည် evaṃ ဤသို့ sutaṃ ကြားအပ်ပါ၏။ Ekaṃ တပါးသော samayaṃ အခါ၌ bhagavā မြတ်စွာဘုရားသည် rājagahe ရာဇဂြိုဟ်ပြည်၌ Gijjhakuṭapabbate ဂိဇ္ဈာကုတောင်၌ viharati သီတင်းသုံးနေတော်မူ၏။ Tena ကော ပါဏ samayena ထိုသို့ သီတင်းသုံးနေတော်မူသောအခါ၌ bhagavā မြတ်စွာဘုရားရှင်သည် bhikkhu ရဟန်းတို့ကို idaṃ vacanaṃ ဤဆိုလတံသောစကားကို avoca မိန့်တော်မူ၏။ Bhikkhave ရဟန်းတို့ puratthimasmiṃ ကော ပါဏ disābhāge အရှေ့အရပ်မျက်နှာဘက်၌ ṭhitā တည်ကြကုန်သော cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ādhipatiyā အကြီးအမှူးဖြစ်ကုန်သော yakkhā နတ်မင်းကြီးတို့သည် honti ရှိသည်ဖြစ်ကုန်၏။ Idaṃ ime yakkhā ဤနတ်မင်းကြီးတို့ဟူသည် yathākatame အဘယ်သည်တို့နည်း sātāgiro ca သာတာဂိရနတ်မင်း၎င်း hemavanto ca ဟေမဝတ္တနတ်မင်း၎င်း puṇṇako ca ပုဏ္ဏကနတ်မင်း၎င်း guttio ca ဂုတ္တိယနတ်မင်း၎င်း iti ဤသို့ cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ete yakkhā ထိုနတ်မင်းကြီးတို့သည် buddhe မြတ်စွာဘုရား၌ pasannā ကြည်ညိုကြကုန်၏။ Dhamme တရားတော်မြတ်၌ pasannā ကြည်ညိုကြကုန်၏။ Saṅghe သံဃာတော်မြတ်၌ pasannā ကြည်ညိုကြကုန်၏။ Buddhe မြတ်စွာဘုရား၌ sāgaravā ရိုသေခြင်းရှိကြကုန်၏။ Dhamme တရားတော်၌ sāgaravā ရိုသေခြင်းရှိကြကုန်၏။ Saṅghe သံဃာတော်၌ sāgaravā ရိုသေခြင်းရှိကြကုန်၏။ Ahaṃ ငါဘုရားသည် tādiṭṭhaṃ ထိုသို့သဘောရှိသော sātāgiriñca သာတာဂိရနတ်မင်းကို၎င်း hemāvatañca ဟေမဝတ္တနတ်မင်းကို၎င်း puṇṇakañca ပုဏ္ဏကနတ်မင်းကို၎င်း guttiyañca ဂုတ္တိယနတ်မင်းကို၎င်း vadāmi မိန့်တော်မူ၏။ Tumhe သင်နတ်မင်းပေါင်းတို့သည် imaṃ rakkhaṃ ဤအစောင့်အရှောက်ကို saṃvidahantu ကောင်းစွာစီရင်ကြကုန်လော့။ Maṃ ငါ့ကို koci တစုံတယောက်သော manusso vā လူသည်၎င်း amanusso vā ဘီလူသည်၎င်း amanusso vā လူမှတပါးသောသတ္တဝါသည်၎င်း gacchantaṃ vā သွားသော်၎င်း ṭhitaṃ vā ရပ်သော်၎င်း nisinnaṃ vā ထိုင်သော်၎င်း nipannaṃ vā လျောင်းသော်၎င်း sutaṃ vā အိပ်ပျော်သော်၎င်း jāgarantaṃ vā နိုးသော်၎င်း pamattaṃ vā မေ့လျော့သော်၎င်း rattiṃ vā ညဉ့်အခါ၌သော်၎င်း divā vā နေခါ၌သော်၎င်း tadā အခါခပ်သိမ်း kiñci ချိုဇင်မျှ mā vihiṃsīti မနှိပ်စက်မညှဉ်းဆဲပါစေနှင့်။ Devatā နတ်မြတ်နတ်ကောင်းနတ်အပေါင်းတို့သည် taṃ taṃ ထိုသို့သဘောရှိသော yantu ဖြစ်သော လူဘီလူအပေါင်းကို rakkhantu စောင့်ရှောက်ကြပါကုန်လော့။ Bhikkhave ရဟန်းတို့ Dakkhiṇasmiṃ kho pana disābhāge တောင်အရပ်မျက်နှာဘက်၌ ṭhitā တည်ကြကုန်သော cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ādhipateyya အကြီးအမှူးဖြစ်ကုန်သော yakkhā နတ်မင်းကြီးတို့သည် honti ရှိကြကုန်၏။ Yakkhā နတ်မင်းကြီးတို့သည် honti ရှိသည်ဖြစ်ကုန်၏။ Idaṃ ime yakkhā ဤနတ်မင်းကြီးတို့သည် yathākaraṃ အဘယ်သိသိဖူးသည် kālossa ကာလနတ်မင်း၎င်း၊ upakālossa ဥပကာလနတ်မင်း၎င်း၊ bimbossa ဘိဗ္ဗနတ်မင်း၎င်း၊ bimbasenossa ဘိဗ္ဗသေနာနတ်မင်း၎င်း၊ iti ဤသို့ cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ete yakkhā ထိုနတ်မင်းကြီးတို့သည် buddhe မြတ်စွာဘုရား၌ patanā ကြည်ညိုကြကုန်၏။ Dhamme တရားတော်မြတ်၌ patanā ကြည်ညိုကြကုန်၏။ Saṅghe သံဃာတော်မြတ်အပေါင်း၌ patanā ကြည်ညိုကြကုန်၏။ Buddhe မြတ်စွာဘုရား၌ sagāravā ရိုသေခြင်းရှိကြကုန်၏။ Dhamme တရားတော်မြတ်၌ sagāravā ရိုသေခြင်းရှိကြကုန်၏။ Saṅghe သံဃာတော်မြတ်အပေါင်း၌ sagāravā ရိုသေခြင်းရှိကြကုန်၏။ Ahaṃ ငါဘုရားသည် tādisaṃ ထိုသို့သဘောရှိသော kālassa ကာလနတ်မင်းကို၎င်း၊ upakālassa ဥပကာလနတ်မင်းကို၎င်း၊ bimbassa ဘိဗ္ဗနတ်မင်းကို၎င်း၊ bimbasenassa ဘိဗ္ဗသေနာနတ်မင်းကို၎င်း၊ vadāmi မိန့်တော်မူ၏။ Tumhe သင်နတ်မင်းအပေါင်းတို့သည် imaṃ rakkhaṃ ဤအစောင့်အရှောက်ကို saṃvidhantu ကောင်းစွာစီရင်ကြကုန်လော့။ Maṃ ငါကို koci တစ်စုံတစ်ယောက်သော manusso vā လူသည်၎င်း၊ amanusso vā ဘီလူသည်၎င်း၊ amanusso vā လူမှတစ်ပါးသောသတ္တဝါတို့သည်၎င်း၊ gacchanto vā သွားသော်၎င်း၊ ṭhito vā ရပ်သော်၎င်း၊ nisinno vā ထိုင်သော်၎င်း၊ nipanno vā လျောင်းသော်၎င်း၊ sutto vā အိပ်ပျော်သော်၎င်း၊ jāgaranto vā နိုးကြားသော်၎င်း၊ pamatto vā မေ့လျော့သော်၎င်း၊ ratte vā ညဉ့်၌သော်၎င်း၊ divā vā နေ့၌သော်၎င်း၊ sadā ခပ်ခပ်သိမ်း kiñci စိုးစံမျှ mā viheṭhīti မနှိပ်စက်မညှဉ်းဆဲကြပါစေလျှင်။ Devatā နတ်များအပေါင်းတို့သည် taṃ taṃ ထိုသို့သဘောရှိသော ရန်သူဖြစ်သော လူဘီလူအပေါင်းကို rakkhantu စောင့်ရှောက်ကြပါကုန်လော့။ Bhikkhave ရဟန်းတို့၊ pacchimasmiṃ kho pana disābhāge အနောက်မျက်နှာအရပ်ဖို့၌ ṭhitā တည်ကြကုန်သော cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ādhipateyya အကြီးအမှူးဖြစ်ကုန်သော yakkhā နတ်မင်းကြီးတို့သည် honti ရှိသည်ဖြစ်ကုန်၏။ Idaṃ ime yakkhā ဤနတ်မင်းကြီးပေါင်းတို့သည် yathākatame ဘယ်သိသိနည်းဟုနည်း harirosa ဟရိရနတ်မင်း၎င်း၊ haraharirosa ဟရဟရိရနတ်မင်း၎င်း၊ pāpossa ပါပနတ်မင်း၎င်း၊ piṅgalosa ပိင်္ဂလနတ်မင်း၎င်း၊ iti ဤသို့ cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ete yakkhā ထိုနတ်မင်းကြီးပေါင်းတို့သည် buddhe မြတ်စွာဘုရား၌ patanā ကြည်ညိုကြကုန်၏။ Dhamme တရားတော်မြတ်၌ patanā ကြည်ညိုကြကုန်၏။ Saṅghe သံဃာတော်မြတ်အပေါင်း၌ paddānā ကြည်ညိုကြကုန်၏။ Buddhe မြတ်စွာဘုရား၌ သာဂရဝါ ရိုသေခြင်းရှိကြကုန်၏။ Dhamme တရားတော်မြတ်၌ သာဂရဝါ ရိုသေခြင်းရှိကြကုန်၏။ Saṅghe သံဃာတော်မြတ်အပေါင်း၌ သာဂရဝါ ရိုသေခြင်းရှိကြကုန်၏။ Ahaṃ ငါဘုရားသည် tādisaṃ ထိုသို့သဘောရှိသော hariṭaṃsa ဟရိတနတ်မင်းကို၎င်း၊ harahariṭaṃsa ဟရဟရိတနတ်မင်းကို၎င်း၊ pāpaṃsa ပါပနတ်မင်းကို၎င်း၊ piṅgalaṃsa ပိင်္ဂလနတ်မင်းကို၎င်း၊ vadāmi မိန့်တော်မူ၏။ Tumhe သင်နတ်မင်းအပေါင်းတို့သည် imaṃ ဤအစောင့်အရှောက်ကို၊ imaṃ rakkhaṃ ဤအစောင့်အရှောက်ကို၊ saṃvidhantu ကောင်းစွာစီရင်ကြကုန်လော့။ Maṃ ငါ့ကို koci တစ်စုံတစ်ယောက်သော manusso vā လူသည်၎င်း၊ amanusso vā ဘီလူသည်၎င်း၊ amanusso vā လူမှတစ်ပါးသောသတ္တဝါသည်၎င်း၊ gacchānaṃ vā သွားသော်၎င်း၊ ṭhitaṃ vā ရပ်သော်၎င်း၊ nisinnaṃ vā ထိုင်သော်၎င်း၊ nipannaṃ vā လျောင်းသော်၎င်း၊ suttaṃ vā အိပ်ပျော်သော်၎င်း၊ jāgarantaṃ vā နိုးကြားသော်၎င်း၊ pamattaṃ vā မေ့လျော့သော်၎င်း၊ ratthiṃ vā ညဉ့်အခါ၌သော်၎င်း၊ divā vā နေအခါ၌သော်၎င်း၊ tadākā khattiṃ ကိန်းဆူးစင်းများ mā viheṭhīti မနှိပ်စက်မညှဉ်းဆဲကြပါစေလျှင်။ Devatā နတ်များပေါင်းတို့သည် taṃ ထိုသို့သဘောရှိသော ရန်သူဖြစ်သော လူဘီလူအပေါင်းတို့ကို rakkhantu စောင့်ရှောက်ကြပါကုန်လော့။ Bhikkhave ရဟန်းတို့၊ uttaratasmiṃ ခောပန disābhāge မြောက်မျက်နှာရပ်ဖို့၌ ṭhitā တည်ကြကုန်သော cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ādhipateyā ကြီးမှူးဖြစ်ကုန်သော yakkhā နတ်မင်းကြီးတို့သည် honti ရှိသည်ဖြစ်ကုန်၏။ Idaṃ ime yakkhā ဤနတ်မင်းကြီးဟု ဤနတ်မင်းကြီးတို့ဟူသည် seyyathā ကထာမီ ဘယ်သည်တို့နည်း။ Saṅgho ca သံဃနတ်မင်း၎င်း၊ Saṅgulimālo ca သံဃုလိမနတ်မင်း၎င်း၊ Tuturo ca သုသုရနတ်မင်း၎င်း၊ Uggatejo ca ဥဂ္ဂတေဇနတ်မင်း၎င်း၊ iti ဤသို့ cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ete yakkhā ထိုနတ်မင်းကြီးတို့သည် buddhe မြတ်စွာဘုရား၌ paddhānā ကြည်ညိုကြကုန်၏။ Dhamme တရားတော်မြတ်၌ paddhānā ကြည်ညိုကြကုန်၏။ Saṅghe သံဃာတော်မြတ်၌ paddhānā ကြည်ညိုကြကုန်၏။ Buddhe မြတ်စွာဘုရား၌ သာဂါရဝ ရိုသေခြင်းရှိကြကုန်၏။ Dhamme တရားတော်မြတ်၌ သာဂါရဝ ရိုသေခြင်းရှိကြကုန်၏။ Saṅghe သံဃာတော်မြတ်အပေါင်း၌ သာဂါရဝ ရိုသေခြင်းရှိကြကုန်၏။ Ahaṃ ငါဘုရားသည် tādisaṃ ထိုသို့သဘောရှိသော saṅghañca သံဃနတ်မင်းကို၎င်း၊ saṅgulimālañca သံဃုလိမနတ်မင်းကို၎င်း၊ tuturañca သုသုရနတ်မင်းကို၎င်း၊ uggatejañca ဥဂ္ဂတေဇနတ်မင်းကို၎င်း၊ vadāmi မိန့်တော်မူ၏။ Tumhe သင်နတ်မင်းပေါင်းတို့သည် imaṃ rakkhaṃ ဤအစောင့်အရှောက်ကို saṃvidhantu ကောင်းစွာစီရင်ကြကုန်လော့။ Maṃ ငါ့ကို koci တစ်စုံတစ်ယောက်သောသူသည်၎င်း၊ maṃ ငါ့ကို koci တစ်စုံတစ်ယောက်သော manusso vā လူသည်၎င်း၊ amanusso vā ဘီလူသည်၎င်း၊ amanusso vā လူမှတစ်ပါးသောသတ္တဝါသည်၎င်း၊ gacchānaṃ vā သွားသော်၎င်း၊ ṭhitaṃ vā ရပ်သော်၎င်း၊ Nidinnaṃ vā ထိုင်သော်၎င်း၊ nippannaṃ vā လျောင်းသော်၎င်း၊ thuttaṃ vā အိပ်ပျော်သော်၎င်း၊ jāgarantaṃ vā နိုးသော်၎င်း၊ pamattaṃ vā မေ့လျော့သော်၎င်း၊ raddhiṃ vā ညစ်နှိုက်သော်၎င်း၊ divā vā နေ့၌သော်၎င်း၊ tadākha khattiṃkiñci ဆိုစဉ်မျှ mā viheṭhīti မနှိပ်စက်မညှဉ်းဆဲကြပါကုန်စေလျှင်၊ devatā နတ်များပေါင်းတို့သည် taṃ taṃ ထိုသို့သဘောရှိသော ရန်သူဖြစ်သော လူဘီလူးအပေါင်းကို rakkhantu စောင့်ရှောက်ကြပါကုန်လော့။ Bhikkhave ရဟန်းတို့၊ iddhimasmiṃ kho pāṇātidābhāge အောက်အရပ်မျက်နှာအဖို့ဖို့၌ ṭhitā တည်ကြကုန်သော cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ādhipatiyā ကြီးမှူးဖြစ်ကုန်သော yakkhā နတ်မင်းကြီးတို့သည် honti ရှိသည်ဖြစ်ကုန်၏။ Idaṃ ဤမိ yakkhā ဤနတ်မင်းကြီးတို့ဟူသည် te atha kataṃ me ဘယ်သည်တို့နည်း။ Dhataraṭṭho ca ဒတဓနတ်မင်း၎င်း၊ dhataraṭṭho ca ဒတရထနတ်မင်း၎င်း၊ tiṭṭho ca သတ္ထနတ်မင်း၎င်း၊ gabbhalatiṭṭho ca ဂဗ္ဗလသတ္ထနတ်မင်း၎င်း၊ iti ဤသို့ cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ete yakkhā ထိုနတ်မင်းကြီးအပေါင်းတို့သည် buddhe မြတ်စွာဘုရား၌ patannā ကြည်ညိုကြကုန်၏။ Dhamme တရားတော်မြတ်၌ patannā ကြည်ညိုကြကုန်၏။ Saṅghe သံဃာတော်မြတ်၌ patannā ကြည်ညိုကြကုန်၏။ Buddhe မြတ်စွာဘုရား၌ သဂါရဝ ရိုသေခြင်းရှိကြကုန်၏။ Dhamme တရားတော်မြတ်၌ သဂါရဝ ရိုသေခြင်းရှိကြကုန်၏။ Saṅghe သံဃာတော်မြတ်အပေါင်း၌ သဂါရဝ ရိုသေခြင်းရှိကြကုန်၏။ Ahaṃ ငါဘုရားသည် tādisaṃ ထိုသို့သဘောရှိသော dhataraṭṭhañca ဒတရထနတ်မင်းကို၎င်း၊ dhataraṭṭhañca ဒတရထနတ်မင်းကို၎င်း၊ tiṭṭhañca သတ္ထနတ်မင်းကို၎င်း၊ gabbhalatiṭṭhañca ဂဗ္ဗလသတ္ထနတ်မင်းကို၎င်း၊ vadāmi မိန့်တော်မူ၏။ Tumhe သင်နတ်မင်းအပေါင်းတို့သည် imaṃ rakkhaṃ ဤအစောင့်အရှောက်ကို saṃvidahantu ကောင်းစွာစီရင်ကြကုန်လော့။ Maṃ ငါ့ကို koci တစုံတယောက်သော manusso vā လူသည်၎င်း၊ amanusso vā ဘီလူးသည်၎င်း၊ amanusso vā လူမှတပါးသောသတ္တဝါသည်၎င်း၊ gacchantaṃ vā သွားသော်၎င်း၊ ṭhitaṃ vā ရပ်သော်၎င်း၊ nisīnnaṃ vā ထိုင်သော်၎င်း၊ nippannaṃ vā လျောင်းသော်၎င်း၊ thuttaṃ vā အိပ်ပျော်သော်၎င်း၊ gacchantaṃ vā နိုးကြသော်၎င်း၊ pamattaṃ vā မေ့လျော့သော်၎င်း၊ raddhiṃ vā ညစ်နှိုက်သော်၎င်း၊ divā vā နေ့၌သော်၎င်း၊ tadākha khattiṃkiñci ဆိုစဉ်မျှ mā viheṭhīti မနှိပ်စက်မညှဉ်းဆဲကြပါကုန်စေလျှင်။ Devatā နတ်များပေါင်းတို့သည် taṃ taṃ ထိုသို့သဘောရှိသော ရန်သူဖြစ်သော လူဘီလူးအပေါင်းကို rakkhantu စောင့်ရှောက်ကြပါကုန်လော့။ Bhikkhave ရဟန်းတို့၊ uparimāsmiṃ kho pāṇatidābhāge အထက်အရပ်မျက်နှာအဖို့၌ uparimāsmiṃ kho pāṇatidābhāge အထက်အရပ်မျက်နှာအဖို့၌ ṭhitā တည်ကြကုန်သော cattāro လေးယောက်ကုန်သော mahāyakkhā နတ်မြတ်ဖြစ်ကုန်သော ādhipatiyā ကြီးမှူးဖြစ်ကုန်သော yakkhā နတ်မင်းကြီးတို့သည် honti ရှိသည်ဖြစ်ကုန်၏။ Idaṃ ဤမိ yakkhā ဤနတ်မင်းကြီးတို့ဟူသည် ယထာဂတံ မေ ပယ်သည် သို့နည်း Chandossa ချန္ဒ နတ်မင်း လည်းကောင်း၊ Turiyossa တုရိယ နတ်မင်း လည်းကောင်း၊ Indossa ဣန္ဒ နတ်မင်း လည်းကောင်း၊ Brahmassa ဗြဟ္မာ နတ်မင်း လည်းကောင်း၊ iti ဤသို့ cattāro လေးယောက်ကုန်သော mahāyakkhā နတ်မြတ် ဖြစ်ကုန်သော ete yakkhā ထိုနတ်မင်းကြီး တို့သည် buddhe မြတ်စွာဘုရား ၌ patanā ကြည်ညိုကြကုန်၏။ Dhamme တရားတော်မြတ် ၌ patanā ကြည်ညိုကြကုန်၏။ Saṅghe သံဃာတော် ၌ patanā ကြည်ညိုကြကုန်၏။ Buddhe မြတ်စွာဘုရား ၌ sagāravā ရိုသေခြင်း ရှိကြကုန်၏။ Dhamme တရားတော် ၌ sagāravā ရိုသေခြင်း ရှိကြကုန်၏။ Saṅghe သံဃာတော် ၌ sagāravā ရိုသေခြင်း ရှိကြကုန်၏။ Ahaṃ ငါဘုရားသည် tādisaṃ ထိုသို့ သဘောရှိသော Chandassa ချန္ဒ နတ်မင်း ကို လည်းကောင်း၊ Candassa လနတ်သား ကို လည်းကောင်း၊ Turiyassa တုရိယ နတ်မင်း ကို လည်းကောင်း၊ Turiyassa နေနတ်သား ကို လည်းကောင်း၊ Indassa ဣန္ဒ နတ်မင်း ကို လည်းကောင်း၊ Indassa သိကြားမင်း ကို လည်းကောင်း၊ Brahmassa ဗြဟ္မာမင်း ကို လည်းကောင်း၊ vadāmi မိန့်တော်မူ၏။ Tumhe သင်နတ်မင်းပေါင်း တို့သည် imaṃ rakkhaṃ ဤ အစောင့်ရှောက် ကို samvirahantu ကောင်းစွာ စီရင်ကြကုန်လော့။ Maṃ ငါ့ကို koci တစ်စုံတစ်ယောက်သော manusso vā လူသည် လည်းကောင်း၊ amanusso vā လူသည် လည်းကောင်း၊ amanusso vā လူမှ တစ်ပါးသော သတ္တဝါသည် လည်းကောင်း၊ gacchantaṃ vā သွားသော် လည်းကောင်း၊ ṭhitaṃ vā ရပ်သော် လည်းကောင်း၊ nisīnnaṃ vā ထိုင်သော် လည်းကောင်း၊ nipannaṃ vā လျောင်းသော် လည်းကောင်း၊ suttaṃ vā အိပ်ပျော်သော် လည်းကောင်း၊ jāgaraṃ vā နိုးကြားသော် လည်းကောင်း၊ pamattaṃ vā မေ့လျော့သော် လည်းကောင်း၊ rattiṃ vā ညဉ့်အခါ ၌ သော် လည်းကောင်း၊ divā vā နေ့အခါ ၌ သော် လည်းကောင်း၊ tarākha ခပ်သိမ်း kiñci တစုံမျှ mā vihiṃsīti မနှိပ်စက် မညှဉ်းဆဲကြပါစေလျှင်။ Devatā နတ်များပေါင်း တို့သည် tantaṃ ထိုသို့ သဘောရှိသော ရန်သူ ဖြစ်သော လူပလူး အပေါင်းကို rakkhantu စောင့်ရှောက်ကြပါကုန်လော။ Sadisāpālasuttaṃ niṭṭhitaṃ. Sadisāpālasuttaṃ. Āroccaṭṭhāya no rakkhatu. စဒိသာပါလသုတ် တရားဒေသနာတော်မြတ်သည် ရောဂါ ကင်းရှင်း ကျန်းမာခြင်း အကျိုးငှာ စဒိသာပါလသုတ်တော်ကို ရိုသေစွာဖြင့် ကြားနာ ကြည်ညိုကြကုန်သော ခုနစ်ရပ်သားသမီးပေါင်း သူတော်ကောင်းတို့အား ကောင်းစွာ မသွေ စောင့်ရှောက်ပါစေတည်း။ Sadisāpālasuttaṃ maṅgalatthāya no rakkhatu. Sadisāpālasuttaṃ. စဒိသာပါလသုတ် တရားဒေသနာတော်မြတ်သည် maṅgalatthāya ကောင်းခြင်း မင်္ဂလာ အဖျာဖျာတို့နှင့် ပြည့်စုံပါစေခြင်း အကျိုးငှာ စဒိသာပါလသုတ်ကို ရိုသေစွာဖြင့် ကြားနာ ကြည်ညိုကြကုန်သော ခုနစ်ရပ်သားသမီးပေါင်း သူတော်ကောင်းတို့အား rakkhatu ကောင်းစွာ မသွေ စောင့်ရှောက်ပါစေတည်း။ Sadisāpālasuttaṃ antarāyavītoraṇatthāya no rakkhatu. Sadisāpālasuttaṃ. စဒိသာပါလသုတ် ဒေသနာတော်မြတ်သည် antarāyavītoraṇatthāya တွင်းပအန္တရာယ် အသွယ်သွယ်တို့ မငြိတွယ်အောင် အန္တရာယ် ဟူသမျှကို ပယ်ဖျောက်ပါစေခြင်း အကျိုးငှာ no अस्माकं စဒိသာပါလသုတ်ကို ရိုသေစွာဖြင့် ကြားနာ ကြည်ညိုကြကုန်သော ခုနစ်ရက်သားသမီးပေါင်း သူတော်ကောင်းတို့အား rakkhantu ကောင်းစွာမသွေ စောင့်ရှောက်ပါစေသတည်း။